Namo tassa bhagavato arahato sammasambuddhassa. Namo tassa bhagavato sammasambuddhassa. Namo tassa bhagavato arahato sammasambuddhassa. Bhuno chauso arahango akosenti miente satya. Buddha payata ken payashin uten shikobai payam. Aham bande nibbana patta yaitava titarane nataha athenga tambana gata upodatta dila tamadiya me Ashimpaya Menyam Punyam Nyanei Pango Seyma Yita Peytan Biga Taranagong Dhamma Nidagwa Enga Shepane Pizono Tila romya ku, kau zakan yu, sabti japa gongi paya, apamate na sampate ta. Kosa degre tatau tau ya shese tau hu nato lavi jo kwanaya damau hiara wipatana disema daya saka mana pain daya padai sata mauka doka i mula ne tuka i mula kadaya wale. Mula napya wali ke era suyen lenga le lai so jame mula napya netesa le lo san ne phi inga asa wo tong gu ba tong kala Dukkha nasega leja achinaya. Mula napya nitisa. Lilo sanne phi inga. Asa votonguva. Tonggala Dukkha nasega leja achinaya. Tanaya male niraga. Tanaya duya saga. Mula napya. Pane vale suro. Aweja ne tana. Pane vale. Tanaya duye asa, tanaya duye dukkha duye mula. Ya shenga le, hothare anamataka tanyukma, tuktan le miyadi hothare.
Nama tako yang bhikkhave samsaro bhubhagoti na panyayati Aveja nivarananam tanna samyujananam satanam santhavatam samsaratam bhikkhave yogito ayam stantaro itanaya sevondi อนัมมตะโกญญัญဖြစ်အစဉ်လျောက်၍တော်လဲမတိနိုင်သောအပိုင်းအခြားရှိ၏ဒိဋ္ဌနယဟာတဲ့မတိနိုင်တဲ့အပိုင်းအခြားရှိတယ်တဏယာရဲ့အစအဆုံးကမတိနိုင်တဲ့အပိုင်းအခြားပေါ့မတိရင်တော့မတိဘူးပေါ့မတိရင်တော့မတိဘူး တကယ်လို့တိအောင်ကြိုးစားမယ်ဆိုရင်တော့မတိနိုင်လားတိနိုင်မယ်မတိကြမတိနိုင်ဘူးတိအောင်တကယ်မို့ကြိုးစားခြင်းတော့တဏှာရဲ့အဆန့်ကိုတိဖို့မလွယ်ပေမဲ့တဏှာရဲ့အဆုံးကိုတော့တိနိုင်မယ်လို့ယုံကြည်ပါအဝိဇ္ဇာနိဝရဏနံတဲ့အဝိဇ္ဇာတိဟူသောအပိတ်အပင်ရှိကုန်သည်ဖြစ်၍ တဏ္ဍာတံယောဇနံနံတဏ္ဍာတိဟုသောတံယောဇဉ်ရှိကုန်သည်ဖြစ်၍တဏ္ဍဝတံပြေလွာကုန်သောတန္တရတံချင်လီကုန်သောတတ္တနံတတ္တဝါတို့ဤပုဗ္ဗာရှိဖြစ်သောကောတိအပိုင်းအခြားကိုနာပညာယတိမတိနိုင်မတိအပ္ပအဝိဇ္ဇာဆိုတဲ့နိဝရဏ တဏ္ဍဆိုတဲ့တန်ရောစဉ်အဝိဇ္ဇာနိဝရဏဗာနိဝရဏလေအဝိဇ္ဇာနိဝရဏတဏ္ဍဆိုတဲ့ဒီတန်ရောစဉ်ကြောင့်တဲ့တဏ္ဍမှာပြေလွှမ်းနေကြကျင်းလည်နေကြတဲ့တတ္တဝါတို့ရဲ့အဆကိုဘယ်လိုမှမသိမြင်မမြင်နိုင်ဘူး တတယောတတဝတို့ရဲ့အဆန့်ကိုခန္ဓာနဲ့ပြမယ်ဘဝတွေနဲ့ဖော်ပြမယ်ဆိုရင်တော့မသိနိုင်ပေမဲ့တတဝတို့ရဲ့အဆန့ဓမ္မနဲ့ပြတဲ့အခါဘာတွေ့တယ်လဲဆိုတော့အဝိဇ္ဇာနဲ့တဏ္ဍာဘာနဲ့ပါအဝိဇ္ဇာနဲ့တတဝတို့ရဲ့အဆန့ဒီလူမဖြစ်ခင်ကခွေးဖြစ်ခဲ့တယ်ခွေးမဖြစ်ခင်ကနတ်ဖြစ်ခဲ့တယ်အဲ့ဒီလိုဖြစ်ခဲ့တဲ့ဘဝတွေဖြစ်ခဲ့တဲ့ခန္ဓာတွေ ਨੇ ပြရင်တော့သိနိုင်မလားသိနိုင်ဘုရားရှင်ကဓမ္မနဲ့ပြလိုက်တာဘာနဲ့ပြဓမ္မနဲ့ပြလိုက်တော့ပါတွေ့တယ်လေအဝိဇ္ဇာနဲ့တဏ္ဍာဘာနဲ့ပါဆိုလိုက်ပါဒုက္ခတဏ္ဍာမူလဟာ အဝိဇ္ဇာတဏ္ဍာပောဒုက္ခတဏ္ဍာမူလဟာဒုက္ခတဏ္ဍာမူလဟာအဝိဇ္ဇာတဏ္ဍာပောဒုက္ခတို့ရဲ့အရင်အမြင့်မူလကတော့ဘာလဲအဝိဇ္ဇာပောသူတော်ကောင်းတို့တသက်လုံးလူဖြစ်လာတာဒုက္ခတွေလားသုခတွေလားသုခတွေပါအတ္တတရားမနေရပေမဲ့ အမှုပါကတိတရားတော့မချုံရဘူးလားအဲ့ဒီဒုက္ခဘယ်သူကြောင့်ဖြစ်တယ်လဲဟမ်ဒါနဲ့ပါလဲဟုတ်လူကြောင့်ပါသလားပါပါအာဟိုဖယားကြောင့်ဟုတ်သလားဟုတ်ပါပါအခုလူတွေကကိုဒုက္ခရောက်တယ်သူတပါးကိုလည်းညှို့ထိုးအာဒုက္ခရောက်တာမင်းကြောင့်ဆိုပြီးတော့ အခုဒီကနေ့သူတော်ကောင်းတို့တွေ့ပြီဒုက္ခတွေရဲ့မူလအဖာလဲဆိုလိုက်ဒုက္ခတဏ္ဍာမူလဟာအဝိဇ္ဇာတဏ္ဍာပောဆိုလိုက်ပါဒုက္ခတဏ္ဍာမူလဟာအဝိဇ္ဇာတဏ္ဍာပောဆို
adukha yabda turu jaula avisa tanha jaula ถ้าเส้นทุกตะบาก็อภิเษกเหมือนหมดดูเอามานะดูเอามานะหึโหลกิมาดูโลกมาရှိနေတဲ့ดูတွေဟာကိုဒုက္ခရောက်တိုင်းရောက်တိုင်းသူตะบาပေါ်မှာအဖြစ်ပုံချတဲ့အတွက်ကြောင့်အဲ့ဒီကိုပေးတဲ့အဖြစ်တွေပဲကိုပြန်မရဘူးမရပါဘူး ဟုတ်လူကလည်းမင်းကြောင့်ဆိုတော့အဲ့ဒီလိုပြန်လာဒုက္ခတွေပေးရင်တဲ့ဒုက္ခတွေမရကြဘူးသဘောပေါက်ကြလားအခုဒီကနေ့အဲ့ဒီတရားနှလုံးကိုပဲတို့ရင်ထဲမှာစဉ်းကျင်ကြမယ်ငါဒုက္ခရောက်တာတရားမသိလို့ငါဒုက္ခရောက်တာ အဝိဇ္ဇာဆိုတာတရားသလားမတရားသလားဆိုတာသူသိသလားသိပါဘူးကဲဆိုလိုက်ပါမတိမှုတစ္ဆာရှင်းနေရာအဝိဇ္ဇာဖြစ်ပြီလေမတိမှုတစ္ဆာရှင်းနေရာအဝိဇ္ဇာဖြစ်ပြီလေ အဝိဇ္ဇာဆိုတာကရှင်းနေရာရှင်းဌာနမှာမသိဒုက္ခကိုလည်းမသိဘာမသိဒုက္ခဆိုတာသစ္စာမှသူမသိသမုဒယကိုလည်းမသိဘာမသိနိရောဓကိုလည်းမသိဘူးမေကဆိုတဲ့ချမ်းသာကြောင့်လမ်းစဉ်ကိုလည်းသူမသိအတိတ်သစ္စာလည်းမသိ ဒီအနာဂတ်သစ္စာနဲ့မသိဘူးအတိတ်အနာဂတ်သစ္စာနဲ့ခုဆက်ဆက်နေတာကိုလည်းမသိဘူးအကြောင်းနဲ့အကျိုးပဋိစ္စနဲ့သမုပ္ပါဒ်ကိုလည်းသူမသိဘူးဘယ်နှထာနာရှစ်ထာအဲ့ဒီရှစ်ထာနာမှာမသိတာဘာခေါ်မလဲအဝိဇ္ဇာတမျိုးပြောကြမယ်အမှန်ကိုမသိဘဲနဲ့အမှန်ကိုသိနေတာကိုအဝိဇ္ဇာလောလောပြောကြမယ်တို့ တရားမမှတ်တဲ့သူတွေရဲ့အတိတ်ဘယ်လိုအတိတ်လဲတရားမမှတ်တဲ့တရားမမှတ်ရင်တော့တို့ဒီပြဉ္ညာပေါ်မှာသိမနေဘူးလားတဟာငါတာဝေငါမရာဝေငါလင်ပဲငါငါရဲ့စင်ပဲငါရဲ့အိမ်ငါထိုက်တာငါရဲ့ဥစ္စာတွေပဲလို့ပြဉ္ညာပေါ်မှာသိနေတာအလုံးဟာအဝိဇ္ဇာတိဘာတိ ສະໄລມະຕິມຸດິດສາຊິເນຍາອະໄວສາພິດປີເລອະໄວສາພິດປີເລມະຕິໂຕກັມມະປ્યોພິກະມະຕິໂຕກັມມະປ્યોພິກະຕິນຄາຣະທິບາເສຕິນຄາຣະທິບາເສຕຍາມະຫມັດເບເນປ્યો ပါလို့ကောသိတာတရားမှတ်တဲ့လူတွေရဲ့ဟိုအပြုအမူတွေလားတရားမှတ်တဲ့သူတွေရဲ့အပြုတွေလားသိတာမှတ်တဲ့သူတွေတရားမှတ်ဖို့တရားမသိဘူးဆိုရင်တော့အလုံးဟာသင်္ခါရသဘောပေါက်လားနောက်တစ်ခုသင်္ခါရပြုကံဘောတန်တံသင်္ခါရပြုကံဘောတန်တံ ဝိညာဉ်ဒီ၆ထွေဝိညာဉ်ဒီ၆ထွေသင်္ခါရပြုကံပေါ်တန်တံသင်္ခါရပြုကံပေါ်တန်တံဝိညာဉ်ဒီ၆ထွေဝိညာဉ်ဒီ၆ထွေသင်္ခါရကိုရံပြီးတော့ပြုလိုက်တဲ့အတွက်ကြောင့်ဝိညာဉ်အမျိုးမျိုးဖြစ်မလာဘူးလားဖြစ်လာတယ်လူဘဝမှာလဲဝိညာဉ် နဘောဝမဗျမဘောဝပိဋကဘောဝမှာလဲဝိညာဉ်ဖြစ်တဲ့အခါမှာတို့ရဲ့တဏ္ဍာမှာပေါ်နေတဲ့ဝိညာဉ်စက်ခုသောတ္တခန္ဓာစဉ်မှာကာယမနာဆိုတဲ့ဝိညာဉ်၆မျိုးတို့ရဲ့တဏ္ဍာမှာမပေါ်ဘူးလားပေါ်ပါဗျာကဲနောက်တစ်ခုပဋိတရေဧကံအစဝိညာဉ်ပဋိတရေဧကံအစဝိညာဉ်ယုတ်နံဖြစ်လာနေယုတ်နံဖြစ်လာနေ ပဋိသေရေဧကံအစဝိညာဉ်ပဋိသေရေဧကံအစဝိညာဉ်ယုတ်နံဖြစ်လာနေယုတ်နံဖြစ်လာနေပဋိသေရေဝိညာဉ်ကနေ
ပါရဖြစ်လာတယ်နာနဲ့ရုပ်ခွဲပြီးတော့ဖြစ်လာတယ်ဝိညာဉ်ကနေပါဖြစ်နာယုတ်ဖြစ်တယ်ဒါဓမ္မတို့ရဲ့လမ်းစဉ်ပဲဘာရဲ့လမ်းစဉ်လဲဗုဒ္ဓဘာသာထာရမဟုတ်ဘူးဓမ္မလမ်းစဉ်အတိုင်းပဲအဲ့ဒါကိုသူတော်ကောင်းတို့အမြင်ကြည့်ဖို့နဲ့ယုံကြည်ဖို့ဘာနဲ့ပါ ယုံကြည်ဖို့အမြဲမကြည်လင်တော့ယုံကြည်နိုင်ပါလားယုံကြည်နိုင်ဘူးအခုသူတော်ကောင်းတို့အတွက်ဒုက္ခတို့ရဲ့မူလဟာအဝိဇ္ဇာနဲ့တဏ္ဍာဘာနဲ့ပါအဝိဇ္ဇာနဲ့နောက်တစ်ခုဒုက္ခချမ်းသာတို့ရဲ့မူလဟာပညာနဲ့တဏ္ဍာဘာနဲ့ပါပညာနဲ့ပါပြန်ဖို့တဏ္ဍာကယုံကြည်လက်ခံဖို့ အဲ့ဒီနှစ်ခုရဲ့စัจချင်ဘက်ပေါ့ဒုက္ခတို့ရဲ့မူလနဲ့ဒုက္ခတို့ရဲ့မူလဒါဆိုရင်ဒုက္ခတို့ရဲ့မူလအဝိဇ္ဇာအမှန်တရားကိုမသိမှုဒုနံယုတ်ဘယ်ကဖြစ်လာသလဲ။ဟောဘုရားကဖန်ဆင်းလို့ဘာကဖန်ဆင်းလို့အာနတ်ပြမကတို့တွေကဖြူလို့ အမျိုးမျိုးသောအကြောင်းတွေကိုလောကလူအပေါင်းတွေကထင်ကြီးနေတယ်။အဲ့ဒီလိုသူတို့ထင်ကြီးနေတယ်ပြောနေတာတွေဟာဓမ္မလမ်းစဉ်ကိုမသိဘူး။ဘာကိုမသိ?ဓမ္မလမ်းစဉ်အတိုင်းဒီမှာသူတော်ကောင်းတို့ကုသိုလ်ကောင်းလို့သိခွင့်ရတာ။ဘာကောင်းလို့?ကုသိုလ်။ဝိညာဉ်ကနေပါဖြစ်လဲ။နံယုတ်ဖြစ်တယ်။နံယုတ်ကနေပါဖြစ်။ ตัลลายตนะเนี่ยนายกะนี่บาဖြစ်มั้ยล่ะสุไลปานันยุคยิงกะอายตนะนายกะนี่บาอายตนะภิยะ6ดาเรภิยะ6ดาเรนายกยิงกะอายตนะภิยะ6ดาเรภิยะ6ดาเรมันติอายตนะนี่ นายกะนี่ตะสินยินပြီးတော့ဖြစ်လာတယ်တဲ့ကဲဆိုပါအောင်อายตนะอเลสนะกุ้ยอายตนะอเลสนะกุ้ยทีตุยภัตตะฤทีตุยภัตตะฤอายตนะอเลสนะกุ้ยอายตนะอเลสนะกุ้ยทีตุยภัตตะฤทีตุยภัตตะฤสักขุเยรูปะยิน ဖတ်တာလို့ခေါ်ဘာလို့ခေါ်ခြောက်ဒွါရမှာဆိုရင်ဖတ်တာ6ပါထွက်လာတယ်ဖတ်တာကနေပါဖြစ်လဲဝေဒနာဖတ်တာဖြစ်เสียဝေဒနာဖတ်တာအကြောင်းကြောင့်ဘာဖြစ်လာလဲခံစားမှုဝေဒနာတွေပေါ်လာတယ်အဲ့ဒီဝေဒနာလဲ6ဒွါရဆိုတော့ဝေဒနာ6မျိုးအချင်းချင်းမှတ်လို့မရဘူးလားရပြီတဲ့ဆိုပါဦးခံစားမှုတွင်နှစ်လိုခြင်း 6ပြန်တဏ္ဍာယေ6ပြန်တဏ္ဍာယေခံစားမှုတွင်နှစ်လိုခြင်းခံစားမှုတွင်နှစ်လိုခြင်း6ပြန်တဏ္ဍာယေ6ပြန်တဏ္ဍာယေခံစားမှုဝေဒနာကနေသဘောကျတဲ့ခါကျတော့တဏ္ဍာစီးကြောင်းဘက်ကိုမျောပါမတော်ဘူးလားမျောပါပါတယ်မနေ့ကစားလိုက်တယ်ဦးနဲ့ တဘောကြတယ်ဆိုရင်တော့စာလို့ကောင်းတယ်ဆိုရင်တော့အဲ့ဒီစာကောင်းတဲ့ဒီဝေဒနာမှာတဏှာရေစီးသွားတယ်။ဘာရေစီးလဲ။ဘာကြောင့်စီးတယ်လဲ။တရားမမှန်လို့ပေါ့မနေ့ကပြောခဲ့တဲ့တတိပဋ္ဌာန်ပဲနော်ပါ။၄ပါး။ဘာပဲခံစားခံစားတတိ၄နဲ့မှတ်လိုက်ပါ။ สัสสะตวตวนานานีนีตติมลุสีเนยุบๆเมี้ยนๆอำมันมลุเนบริเนเสียรอไปเกเรตติสกาพ่อยุบได้ลุบเว้ဖြစ်ๆဥမာဘောအိန္ဒတ္တမေအဘောအလေးတော်မေ
ยุทธะอลุเปဖြစ်ဖြစ်ကောင်းမြတ်တဲ့အလုပ်ပဲဖြစ်ဖြစ်တတိမလွတ်စီနဲ့ဗမလွတ်စီနဲ့ဘောလုတ်တဲ့အလုပ်ကိုပြန်သိရမယ်လေကိုလုတ်တာကိုပြန်သိကိုပြန်မှတ်အဲ့ဒါတတိပဋ္ဌာန်ပဲတတိပဋ္ဌာန်ကလည်းကိုလုတ်တာကိုပြန်မှတ်သဘောပေါက်လား ကနတခုတဏ္ဏဆွဲလွန်ဥပါဒံလေးပြန်ခွဲတိစေတဏ္ဏဆွဲလွန်ဥပါဒံလေးပြန်ခွဲတိစေတဏ္ဏဆွဲလွန်ဥပါဒံလေးပြန်ခွဲတိစေတဏ္ဏကနေဥပါဒံ၄မျိုးကာမဥပါဒံဒိဋ္ဌုပါဒံတိလဘတုပါဒံ อัตตวาทุปาทังสุภิโรเป็นนามิโอขเวติยะมะเลโซไลឧបาทังอสุกังอมุឧបาทังอสุกังอมุโยปิกัมมะภเวโยปิกัมมะภเวឧបาทังอสุกังอมุឧបาทังอสุกังอมุโยปิกัมมะภเว ဥပါဒံဆွဲလမ်းမှုเนี่ยပြုတဲ့အလုပ်တိုင်းကိုကာမဘဝလို့ဆိုမယ်ဘာလို့ဆိုကာမဘဝတိပ္ပံဖြစ်လာဇာတိတွေဖြစ်လာဇာတိတွေတို့ပြုလိုက်တဲ့ကာမဘဝကြောင့် ဖြစ်ပြီးစရာကမရဏဖြစ်ပြီးစရာကမရဏလုံးဝမလွတ်တော့ပေလုံးဝမလွတ်တော့ပေဖြစ်ပြီးစရာကမရဏဖြစ်ပြီးစရာကမရဏလုံးဝမလွတ်တော့ပေလုံးဝမလွတ်တော့ပေစသည့်ဖြစ်တိုင်းဖြစ်တိုင်းစရာမရဏကနေလွတ်နိုင်ပါမလားမလွတ်တော့ဘူးဖယားတော့မလွတ်နိုင် สารีผิดแต่ปกโกไรสรามรณะสวยทุกข์ฤเนี่ยไม่ด้อยหรอกล่ะทุกข์อยันติทุกข์สีทุกข์อยันติทุกข์สีสัพพีตันตาฤสัพพีตันตาฤทุกข์อยันติทุกข์สีทุกข์อยันติทุกข์สีสัพพีตันตาฤ สรามรณะเนี่ยถุยတော့ทุกข์ปริเทวะတွေကနေอวิชชาကိုပြန်လဲရင်းเนี่ยตันตระမှာပြန်ပြီးတော့မလဲရောက်လားလဲရပြီတဲ့ဒုက္ခငြိမ်းဖို့အကြောင်းအကျိုးတို့ဒုက္ခငြိမ်းဖို့အကြောင်းအကျိုးတို့ ญาณสุขဖြတ်နိုင်စေญาณสุขဖြတ်နိုင်စေဒုက္ခငြိမ်းဖို့အထီးအကြောင်းနဲ့အကျိုးကိုတို့ညံနဲ့ညံဆိုတဲ့စုကိုသုံးပြီးတော့တို့ရိုက်ဖြတ်မယ်ဆိုရင်တော့မပြတ်နိုင်လားအဲ့ဒီညံဘောဘုကသူတော်ကောင်းတို့အတွက်တခုထီးသောနေ့ကတော့တတိပဋ္ဌာန်ပါပဲ ตติปัฏฐานเนี่ยไร้มามั่นนี่มั้ยเอลอมั่นนี่ได้อาคาปัญญาญาณนี่ป้อนี่ได้ด้วยอวิชชาผิดไหนมามล่ะไม่มีอวิชชามาผิดเพ้เนี่ยชุบนี่มั้ยสุทุกขตันตยามูลหังทุกขตันตยามูลหังอวิชชาตนะปองอวิชชาตนะปองใส่ๆๆทาไปแล้วอลิงาเลี้ยงโหไล่สู่บ่เนาะมาง่ายอ่ะ ဘာလို့လဲအဥဇင်းလဲညကစီထားတော့အပါဠိကနေမွန်လို့စီမွန်လို့ကနေအခုပမာလို့ပြန်စီတော့အဲ့ဒီကိုစီထားတဲ့လင်္ကာကိုအလကားမဖြစ်စေခြင်းဘူးအယောဂီတွေလည်းမငှက်ရအောင်အဲ့ဒါကြောင့်စုခိုင်းနေတာဆိုလိုက်ချမ်းသာမမြင်မှုရှောက်ထင်မှုချမ်းသာမမြင်မှုရှောက်ထင်မှုတင်အခုစင်ရဲ့တော့ ฉันตามะเมหมุชอบเทมุฉันตามะเมหมุชอบเทมุเตอะกุสิญเยรอ
Balu sinya ni dhle sura chanda mamye mu ye. Tanna ne shakti mu. Chanda mamye na vale. Avaisa. Udura gandu shulaipa. Nadiwa ma. Pshachin ne. Tanire eri liye tapori. Eri pshachin ne ma. Ane sura mashigu. ตามไม่ใช่กูเลยโดดไต่แต่เลยมาไต่พี่เราถูกเปียตัวเลยอันนี้ใช่ดล่ะในสาสุเรอันนี้ไม่ใช่ลูกอันนี้สาลูกที่ป่ะอันนี้ไม่ใช่ในสาอันนี้ไม่ใช่ลูกอันนี้สาที่ลิบชิดเช่นเปียเช่นเลยมาทุกข์สุเรอันนี้ไม่ใช่ลูกทุกข์ตัวเบาๆนะ ပြောတော့ပြောနေကြတယ်အနိစ္စဒုက္ခအနတ္တဘာမှန်းကိုကြွယ်ကြွယ်ပြပြအခုသိလိုက်ပြီအနှစ်မရှိတာဘာမရှိနေစအနှစ်မရှိလို့အာနေစဒုက္ခအနှစ်မရှိလို့ဒုက္ခအတ္တဆိုတဲ့ပိုင်းဆိုခြင်းအနှစ်မရှိလို့အာနတ္တအဲ့ဒီလိုအနှစ်မပါဆက်စုပ်စရာ ทุกข์ทิสสาโลภะปาโลมะเมสุละอะเนมะปาสัสสุสยาอะเนมะปาสัสสุสยาทิสสาดิทุกข์ทิสสาดิทุกข์ทิสสาโลโยคีเมียนติไลปาอะนี่ทุกข์สุรากะอะเนมะปาเรถั่วจาตุกุซ้วยไก่มะทาเวเนหลွตฉะไลปาตุปอมันซ้วยณีเรติ ตมุริยะดิอุปาทานนี่ก็ตรุตรัชไล่ตาเนี่ยไอ้ดุขข์นี่ก็นี่ล้นเหมียวพี่รอไหนเอหมู่ก็โตตะเร็งก็ติยะดิทุกข์กูติโซตมุริยะกูซ้อนนิโรธะเนี่ยไหนนิโรธะอ๋อณติวะมาพอณีเรดิผิดชินเปชินทุกข์กูติไล่มั้ย ไอ้ดุขขะหังอัตตะมะหุคุโลส่นไล่ได้ขะไหนเอหมู่ฉันทะก็ไม่อยากละอันนี้โลฉันทะมันเมนโลอวิชชาผิดนี่ล่ะฉันทะมันเมนเนาะบาผิดอวิชชาเจ้าโหหาฉันทะเทนดีหาฉันทะเทนพี่รอชอบไล่นี่เด้ตัณหาชอบไล่นี่เด้สุไล่ฉันทะมันเมนหมู่ชอบเทนหมู่ อคุเป็นฮะเตนอคุสิ้นเยรอเตนอคุสิ้นเยรอฉันทะมาเมหมู่เยฉันทะเรลุชอบเทหมู่เยอ่อกูเฉยมาโอ้จောက်สิ้นเมมาจောက်สิ้นเมมาตรุโกรันฉันทะมะยะรอฉันทะวิชาญญ์ฉายินเนี่ยมีบုံปี้ลุเน่ต้ายเน่ต้ายลุยาฉี่พี่รอตีนี่จ่าดาเลยไม่ตุ่ยล่ะ ดาวเสยผู้มีเรโกโทเนเรผู้พลันญูเนโทเนกวาดละถูดละถูกบาโลเนฉันทะมาเมหมู่เยฉันทะเรโลชอบเทนนี่หมู่ฉันทะมาเมนะอวิชชาชอบเทนนี่ละตะนะอ๋อโหบงวะกะฉันทะเรโหบวะฤกะฉันทะเรโหสีสิ่งฤกะฉันทะเรโหยาดุฤกะฉันทะเรสุบิรอตุรกังโล ชอบพี่รอเทมณีอยู่นะเทมณีบาลุเลยสรว่าโกมันชื่อได้ฉันน่ะมันเนี่ยลูกอุตตรกังโลยะดิชุขังมาฉันน่ะရှိတယ်လို့တကယ်မြင်ခဲ့ရင်တခြားဖွေးရှားစရာမလိုတော့တော့အစာတတ်တတ်တို့ကြည်လိုက်သူရထရရထားတဲ့ဘဝဟာမတန်မှမြင့်မြတ်တဲ့လူဘဝ သူတွေ့နေရတဲ့သာသနာဟာအမတ္တမှမြင့်မြတ်တဲ့သာသနာသူတော်ကောင်းတို့လူဘဝရပြီသာသနာနဲ့တွေ့ပြီဆိုတော့ချမ်းသာနေအဲ့ဒီချမ်းသာဟုတ်ကိုမမြင်တာအဝိဇ္ဇာမမြင်တာအဝိဇ္ဇာဩဟောရသူတွေဟောဌာနတွေဟောဘုံဘဝတွေကိုချမ်းသာတယ်လို့ရှောက်တင်တာတဏ္ဍာတဘောပါ့မလားအဇာတသက်သူရထားတဲ့ဘဝ ဘာမှမလုပ်လဲဖျင်ဖြစ်မှာပဲဟုတ်တယ်နော်ဒါပေမဲ့သူ့ရဲ့တဏ္ဏကြောင့်အမှားတွေလို့တော့တရားတွေနဲ့ဝေးကွာမသွားဘူးလားဝေးကွာသွားတယ်တ
Tapa bau na? Nada kuga mahadana tathe daru limaya po. Amadama paramiri ne piso ne seni mau na. Ari amyodaga tutaya shume patama ayue mayhana pshinai ne. Amyodami garo anaga pshinai. Turu ma parami me shila. Mimyate lubawane, mimyate tadana. Pane bane, mimyate lubawaye, mimyate tadana. Turu ma chung yam la. Chung. Tapi me eri chanda ku turu mien na nge la. Pajam le? Aweza. Pajam le? Aweza sura chanda ku ma mien mu chau. Ho ha le chanda re ten di ayong le chanda re ten bi lo. Turu ye kate tia chau se. Ma kong song dong la. Kong song dong le. Eri kate tia chau se. Kong na ayin me chibu. Bawa sesaka turu pi zila gere turu parami rile bapi tuane sungshe tuane. Aja mati muja. Tuwa bala turu bango pi an shu lai ta. Ti an shu kama te sa shi. Shu kama pa te sa le tu ka te sa. An shu kama pa te sa. Shu nyanga pa te sa. Tapa paula, aku turu kang do pain sain tare, turu kang do yashi tare lubawa, turu kang do kudo kang do chong tui nire tadana, chana shibida, tan shibida, ani shibida chana go mamieno pupalam yo mitu dalu, ho ayo mitu me, ho po hoare tu me, ho yarure tu me, ho anare. Tu me suena, balau ti tu rohong lo tu ka yau to bile, ara jau pio rabo chana ma mien mu, shau te mu agu ten senyero, agu chana nila senyela, chana raga senga mane senyera ga li senga mane. Elu rong opsi sini, utiro kang lo teya mamina, di ma peya shenga, ti cha ong ho tare, ni warana tok, panji me pekawe ni warana, anta karana, a seku karana, a nyana karana, panya ni rodika, wika ta pakia, a neipana, tan watanika. Nivarana daya ngābhāgu phyāsīngā pārpyole sūra bhekhavī yogīru Andhā karana kandhi īpṣikū pyūtākum dhōru Tattavāvri kān aum pyūtā Nivarana kān aum pyūtā pārle Āsakhu karana pinyāmyāsīngu ma pyūtākum dhōru Pinyāmyāsīngu ma pyūtākum dhōru Nivarana Anyana karana adinyamu mabhyutakum dhore. Adinyamu mabhyam lauta nivarana. Adinyamu mabhyam lauta. Penya nirodhikare. Penya go chausi tatore. Penya mabhyam lauta nivarana. Vikata pakhiyare. Senyare apho shigum dhore. Senyare tiyaha nivarana. A neibhana tan watanikare neibhan alunga ma pshikong do neibhan go mayausi do nivarana. Tasyan turo kanglu nivarana daya sura pale sulaipa matchen mongjen tong taipin. Matchen mongjen tong taipin. Luejen puyo ma. Diha jauhben daya mamien. Diha jauhben daya mamien. Mategen malutha. Mategen malutha. Matchen mongjen tong taipjen luetjen puyoma. Diha jauhben daya mamien. Bapshele mategen malutha. Dhubha jauh daya mamien dale. Nivarana daya jauh.
อาจารย์นิพพานะเตยสุราภิญญาโกเปยผ่องเนสักขุอลิงโกเปยผ่องเนญาณปัญญาโกเปยผ่องเนนิพพานะเมอ๋องเปยผ่องเนนัพพิมะเมอ๋องเปยผ่องเนกาสีทาเลเตยอะไรนิพพานะหาบ่จะผิดตะเลอวิชชาจอกอวิชชาจอกบ่ผิดเลนิพพานะผิดนิพพานะเนี่ยอวิชชาอวิชชาเนี่ยนิพพานะที่เตยหาเลยอ่ะอัจฉินเนี่ย เจตุปิ้วปิ๊ดตัตตวะฤโกไปพ้องกาสีปิ๊ดอมัมมะยอกอ๋ออมาบวชสีโกยอกอ๋อทุกข์สีโกต้องปุ๊ดปิ๊ดนี่แหละเตยตะบะบอกนะดาเซนตรอกังโนเตยมาเมียนน่ะบ้าจอกเลยสรุปโลจินหมู่ตะคู่จังบ้าจอก โอ้เตยชุแมสรแล้วเตยโลจินโลลาลาลามันโลจินโลลาลาล่ะอืมเอ้ยโลจินโลลากระเดกูก็เตยมาเมียนเอาไอ้โลจินหมู่ก็เวเตยกูพ้องกล่วยไล่ดิโลจินหมู่ก็บาผิดสิแหละธรรมะกูพ้องกล่วยไล่ด้วยด้วยจ้ะไอ้กามิสันดาจ้ะอวิชชาอวิชชาจ้ะเตยมาเมีย ตบบาปนะกันนะตะคู่ก็บ่พาเลยสรุปมุ่งน่ะบ่มันโลจินผู้สิทธิ์ติเป็นมันนี่แหละสิทธิ์ติมัจฉิมัจฉะผิดนี่แหละมัจฉิมนะตะคู่ผู้ผิดนี่ตะยาชุโลยามนะยาอะนี่มุ่งเนี่ยสิทธิ์มัจฉิมนะผิดแต่สิทธิ์อโลมัจฉะเลยสิทธิ์ไอ้นี่อโลมัจฉะหมู่จออวิชชาผิดมั้ยไอ้นี่อวิชชาก็เป็นเตยมาเมียน อ๋อพ้องกล่วยทาโตเตยมาเมียนน่ะไอ้นี่มัจฉินะผู้จังบาบาจักแล้วมัจฉินะผู้จังถ่ายลูกก้าวนี่เลยไอ้นี่ถ่ายเนี่ยถ่ายลูกก้าวนี่ล่ะกูมากองผิดมาซูลุตุบ่มามาซูใหญ่พี่รอมันนี่ยามล่ะเจ้าจะใส่พี่รอมันนี่ยามไอ้นี่กระเดะก็มานี่ กูถ่ายโน้มเลยส่วนนาหมุกเวรณาฤโปลามามะสู้นี่ล่ะสู้นี่แหละไอ้สิทธิ์นี่จ้ะนารมมาเวนารมมานารมนาฤนารมมาเวสุดแล้วไอ้สู้ใหญ่นี่แหละสิกะเวเตยมาเมียนอ๋อพ้องกล่วยทาฤตัวปะมาอะไรจะบ่มาทุยมันนี่เนี่ยบ่มาแลผู้มันนี่เนี่ยอสุขัง ก็เลยอสุขังก็ทุกขทิสสาโลติอสุขังก็บาโลติชุญญังก็เมฆทิสสาชุญญังก็อะไรอสุขังก็ชุญญะเนี่ยชุนี่แหละโยคีเตี่ยวมาอเบสสาโลจินผู้แลไม่ผิดหรอกโดมนัตตะซวยเป็นมันผู้แลไม่ผิดแต่ด้วยจ้ะไอ้ตมุริยะก็เป่ขวาท้านနိုင်เนี่ยกูก็ชุลั้นจ้ะ ถ้าเส้นชุลังก็รอตมุตยะเปขวาชุลังก็ตมุตยะเปขวาชุญญังก็อสุขังก็ทุกขทิสสาชุญญังก็ตมุตยะเปขวาชุลังก็ตมุตยะก็เปขวาท่านไหนมีสรอกไหนเอชันตานิราก็นิโรธทิสสาที่ทิสสานี้อตันชุตัวมาตรอกังโนชันตาโก ตุยบาลัยเนี่ยฉันนาโกตุยနေတယ်သူတော်ကောင်းယောဂီတရားအတွက်ဘာကိုမှမက်မောနေစရာရှောက်ထင်နေစရာလိုသေးသလားလိုပါပါဘုရားအဲ့ဒီတစ္ဆာဆိုတဲ့အမှန်တရားချမ်းသာကိုမြင်နေတာကဘုရားပညာမြင်နေတာကဘုရားအဲ့ဒီမြင်နေတာကိုလက်ခံယုံကြည်ဝမ်းမြောက်နေတာကတထ และขันยงจีวะเหมี่ยวถากะตถาแกสุไลกาทุกขะฉันทามูลหาทุกขะฉันทามูลหาปัญญาตัตถะโปปัญญาตัตถะโปทุกขะฉันทามูลหาทุกขะฉันทามูลหาปัญญาตัตถะโปตัตถะโปเตยอัญญีสิทธิ์ยงจี ยามีฉันทารอยามีฉันทารอเตยอัญญีสิทธิ์ยงจีเตยอัญญีสิทธิ์ยงจียามีฉันทารอยามี
ตาเมียนจีเล่นเจนเนี่ยยงจีเจนบ้านเนี่ยบ้านเนี่ยอ๋อกระเช้ามีมาเจ้าตัวนี้สิเดี๋ยวไอ้เจ้าตัวเจ้าเขยกูทุบบ้านเมียนเลยสุดๆเจ้าเขยรู้เป็นเมียนเนี่ยอันเมียนมาเก่าลูกบ้านมาเก่าลูกอ๋อตัวเด็กก็ลาบีรอตัวเราเคยเรียนเนี่ยจีไล่ต่อเจ้าเซิงรู้เมียนเนี่ยบ้านรู้เมียน ตัวลูกเรียกเจ้าเขยลูกเมียนเนี่ยตัวเด็กเรียกเจ้าอะไรเจ้าอะไรเจ้าเขยเรียกตัวลูกกงเทวะตัวโยกีรูปธรรมเมียนนี่ตัวเลยลูกเมียนนี่ละท่าละโอ้ตายลูกเมียนนี่ละนะเจ้าเขยละเจ้าเซิงนะอันเมียนมาจีดีลูกไปลูกเลย สุไลปาเตอเมนเตอเมนมัจฉิสิทธิ์มยงจีอเมนมัจฉิสิทธิ์มยงจีอเมนมัจฉิกะมยงจีกะอเมนมัจฉิกะมยงจีกะโลวะมยาโท เดี๋ยวชุกขามาเทศาชีเลยชุญญามาเลยเทศาชีเลยชุลามาเลยเทศาชีเอรากูอเมียนมาจีรอไม่ยอมจีกูพอไม่ยอมจีรอเสียกูกำลังไทยถามพอพี่พงศ์นี่เป็นลูกพ่อนี่เลยอเมียนจีรออยอมจีมั้ยล่ะไม่ยอมจีรออย่าแต่พอเปล่าแต่ละมันที ถ้าเรื่องที่เราเอาเนี่ยมีจีเอาชูซาบะตัดดิปัจจานเนี่ยเป็นพิจารณาชูซาอย่างนั้นเป็นเนี่ยเป็นที่เราเอาเนี่ยตัวฉันนั่นเองมูลาสุรากาตัดฉันเนี่ยเป็นอย่างนั้นเป็นเนี่ยเป็นตัวเราที่คุณเราต้องมาส่วนปัจจานะเราปัจจานิยะเองก็สุเรตยาสี เอริตยาหานาวาปโสเลยงจีมาเจมายาเกนอาเตอเมนจีมาเปยามาโสอามิยันโลเปยามาโสอามิยันโลนาโทบดานิยะนาโทบดานิยะยงจีเจนตตาเยจัมมาเจอัปปาปาทะเย มายาเกี้ยมเองอะมายาวีโยกีริตยาเล่าเด็กขาดตุนยาเชื่อมั่วมันทำโยตุนยาหนักเว้มันทำโยสุยยามละยามายาเกี้ยมเองอันเทียมเองวิริยะเทียมเองปัตเทียมเองวิริยะเทียมเองนั่นคืออเมียนมันจีเลนียามเองปีนี้ถ้าเสียบดานี้เองก็งาบามาตัดฐานเองปีนี้ฐานเองปะ เป็นลูกมาสู่พระนันทาวิโรผิวเทอลูกมาลำยันที่เองงามว่าเนี่ยพี่สมะโลกีโลกุตระนับเช้าเอาเนี่ยมาสัจจะไหมยงจีมะจำมามะมายาเกมะอาเตมะอเมียนชีมะแต่ว่าบอกแล้วอ๋อดูเอาลูกที่คุณเราไหมยงจีมะแบบเช่นมะจำมามะมายาเกมะ อาเตนัยมะอเมชิมะโลกิโลกุตระปัจจานิยะเองกะเป็นอะไรนะครับอชกะตัดดาตัวบาลังแกนัดคุปัลละนะครับปัลละเป็นอะไรปัลละเป็นวิริยะปัลละตัดดีปัลละตมาธิปัลละเองกะปัลละสุเรยอกิมยาอาชิมะ นับเป็นแต่ไหนมาพออาศิมาจะมาเป็นยังไงมาอาศิมาในบ้านยังไงไหมสุราอาหามโยชิเลยอาเป็นนามโยสุไลบาตัดดาวิริติตมาธิเมียนติยันเปียญญาโอ้งาบังกาอาทุมมาโลวะอมียา ตัดดาบุวิริยะตัดทีตมาธิบุปัญญาบุบุเป็นอะไรบ้างอะไรบุงาบาพิจารณ์เนี่ยนี่ในบางอย่างเท่านี้ต
ตยายปอกเตนี่โพงาบาภิโสเนี่ยดูหาตยาภิเตดูเมดาเซอะริโพงาบามาแลตัฏฐะเนปัญญาบาเนล่ะตัฏฐะเนภิญญาลกาจีมาฉิไลฉันนะเนดูหาที่ตระเนปัญญาฉิอเมญฉิเลนหมู่เนบาเพชะแลยงฉิหมู่ลูกเดียวก็อเมญไม่ฉิบู ไม่ยอมจีบุส่วนไอ้หลูเนี่ยป้องแล้วဖြစ်มั้ยนะเสร็จแล้วบดุแบบဖြစ်ๆเล่นไม่ได้แม้ဖြစ်ๆมรณะมาจิ้มแม้ဖြစ်ๆตาเนี่ยอมิแบบဖြစ်ๆอเมญไม่จีเล่นတော့ဘူးส่วนยอมจีบุဖြစ်နိုင်ดีล่ะจีได้ครับไอ้หลูไม่ยอมจีတော့ဘူးอเมญไม่จีတော့ဘူးส่วนฉันน่ะหมดสรว่าရှိနိုင်มั้ยล่ะရှိနိုင်ครับแล้วเราจะโตตมานัสเสลเล่น 4 อเมญจีเล่นเนี่ยตระตอตอเมญจีเล่นเนี่ยปัญญาตัตถะปออเมญจีเล่นเนี่ยตัตถะปอเตยอเมญจีใส่ยงจีเตยอเมญจีใส่ยงจียะมีฉันทาတော့ยะมีฉันทาတော့อเมญจีบีล่ะฮะอเมญนี่เววานี่เลยส่วนเนาะตันตยะนี่เนี่ยขยี้ตั้วมาเลยชุไล่ตาอชุขัมมาเวชุญญ์ไส้ปิรชุตาชุขัมมาชุญญ์ไส้ปิรชุไล่แต่คามายุคตยาတို့ရဲ့ อเมยเยลีเยเยมีเยลีเยที่ลัทธะ4บาถ้าว่าจะมาถูกไปแม้กลัดตะคู่เเละมาสิอัจฉินเนี่ยก้วยเป็ดอุ้มมาว่าเหมี่ยวตะกองเนี่ยมีจองเนี่ยง่ะเยคุยเยที่4กองโดต้วยฉีทาได้คาบะรู้ผิดมั้ยไม่รู้ตุลันตุเปี้ยมาเลยเอาเป็นเนาะตุลันตุเปี้ยတော့ดิอภัสสีไม่เป็ดตัวล่ะไอ้ไอ้ไตมันที่มาตุญญีได้ฐาน4บาโหสุทาได้กลัดตะคู่อเมยนั้นก้วยเป็ด อ๋อเนี่ยพระมาเต็นในเรศีเนี่ยบักกะลีเนี่ยยังปอกละราเนี่ยตะคาเลยเป็ดตัวตัวปอกละอ๋อโดยเนี่ยญาณมาเต็นในเรชื่อเสร็จเลยเนี่ยกั้วเป็ดกั้วเป็ดพี่รอตาไอ้กั้วเป็ดเนี่ยตะโบกูเวยุคตยารู้เยรัตตาเสร็จยุคตุเยอลุบปอกแล้วเราตัวเราก็รู้ชุไล่ไปเลยกั้วเป็ดนี่เนี่ยตะโบกูเวชุไล่ อะไรกั้วเป็ดหมู่ก็ยกหลุติบากั้วเป็ดหมู่ก็บาเลยตรัสอนุชุณีเลยนะชุณีเลยสึกก็รอนันหลุติบาชุณีเลยญาณก็บาหลุติสุไลยกนันด้วยหาธรรมะบายกนันด้วยหาธรรมะบาติชาชุไลต่อติชาชุไลต่อเตยอเมญจีสึกยงจี ยะวิฉันตารอยะวิฉันตารอบาเนบาเนยุคธรรมะเนนันธรรมะบาเนบายุคธรรมะเนติมาชุกขัมมายุคธรรมะชุญญามานันธรรมะอ๋อโลกะจิตะคุโลภามะอัตถะสุรามะสิบาลาทาวระสุรามะสิบาลายุคธรรมะเนนันธรรมะโลยุคนังโหติไลเมยุคนังโห อะไรยุคนั้นหาอัตตมหุคุโลสွန့်ไล่ได้คายุคนั้นกันนี่ไงเอมุชาเตชานันธรรมยุคนั้นโลติยุคนั้นโหสွန့်ยุคนั้นกันนี่ไงตบบอกล่ะยุคนั้นโหติไล่ตาเนี่ยไงเอมุโตชายุคนั้นด้วยหาธรรมะวาเตชาชุไล่ต่อ เตยอเมญจีสึกยงจียะมีฉันทารออเมญจีมะยงจีมะ
ကြည့်ကြပြီလားအမြင်တွေဟုတ်ရှိလိုက်တာလေဖာနဲ့ပါလေယုံနဲ့ငါဘာနဲ့နဲ့ပါလေယုံနာကနေတခြားငါဆိုတာရှိသလားမရှိဘူးငါဥစ္စာအတ္တနိယဆိုတာလည်းရှိသလားမရှိဘူးယုံနာလို့သိလိုက်ပါယုံနာကနေတခြားအစွဲတွေပါတော့မယ်ဆွတ်လိုက်တဲ့အခါအဲ့ဒီယုံနာကိုအကြောင်းပြုပြီးတော့ငြိမ်းအေးမှုမရဘူး เอราโกอเมญจีโพเมยงจีโพบันเนบาสุไลปาจังโจจังโจเรหาธรรมวาสุไลปาธรรมวาเตชาชุไลโปเตชาชุไลโปเตอเมญจีเสยยงจีเตอเมญจีเสยยงจียามิฉันนารอ อาจารย์เนี่ยอจุอาจารย์ตมุริยะอจุก็ว่าแหละทุกข์ฝันลุทุกข์ขึ้นนี่ตะเลยอาจารย์เตยาตมุริยะจังตมุริยะชื่อเนี่ยทุกข์ชื่อตมุริยะชื่อเนี่ยทุกข์ชื่อพี่เตยอเมญไม่ชื่อได้อุเทนฮะ ได้อเมญจีเสยยงจียะวิฉันนารอตะโบบ่ป่าวดอตะเตลงด้วยตะโบป่าวดอตะเฉ็ดเทเบร่อป่าวมะเลดีตะโบอาจารย์อจูแลบาเลธรรมอัตตะละธรรมนะธรรมอัตตะปิฏฐาละธรรมนะธรรมอัตตะปิฏฐาละธรรมนะธรรมไอ้ดิธรรมโกละขันไล่ตา อริธรรมะကိုအမြင်ကြည့်ကြည့်နဲ့ယုံကြည်လက်ခံလိုက်ပါတို့ရရင်ထဲမှာပေါ်နေတာအကျိုးတရားယင်ထဲမှာပေါ်နေတာအကျိုးတရားအဲ့ဒီပေါ်နေတဲ့အကျိုးတရားတွေဟာကိုယ်ပြုထမ်းသလားသူ့အကြောင်းကြောင့်ဖြစ်နေတာသူ့အကြောင်းအကျိုးကိုသိလိုက်မယ်အဲ့ဒီအကြောင်းအကျိုးတွေဟာအတ္တမဟုတ်ဘူးလို့စွန့်လိုက်မယ်စွန့်လိုက်တဲ့အခါငြိမ်းချမ်းသာရတယ်ကချက်ပလာမသေးကြပါစေ แกนะเสียอย่างนี้สุแล้วเพชรเพชรด้วยหาธรรมะบาเพชรเพชรด้วยหาธรรมะบาเตชาชุไลปอเตชาชุไลปอเตยอเมญจีเสยยงจีเสยยงจีอย่ามีฉันทาโรอย่ามีฉันทาโรตัพเพติงคาราอนิจจาเนี่ยอารมณ์ตัวติงคาราฤาบาเลยอนิจจา แม่ริอนิจจาဖြစ်ပြီးတော့ပြည့်နေတဲ့သဘောတရားထဲမှာအနိစ္စဆိုတဲ့အနှင်းရှိဘူး။ဒါအနှင်းလဲအနိစ္စအနိစ္စအနိစ္စဆိုတဲ့အနှင်းအတားမရှိလို့အနိစ္စ။အဲ့ဒီအနိစ္စကိုသူတော်ကောင်းတို့လက်ခံနိုင်အနိစ္စကိုသိ။အနိစ္စကိုစောင်းအနိစ္စကနေခက်သလားလွယ်သလား ဖျားရှင်ကတို့ခက်အောင်မလုပ်ဘူးတို့ကိုပင်ပန်းအောင်လည်းမလုပ်ဘူးတို့လေးလံအောင်လည်းမလုပ်ဘူးဒါပေမဲ့တို့ကပဲဖျားရှင်ပေါ်မှာတိတ်ပြီးတော့အမြင်မကြည့်ဘူးဖျားကွာတရားထိုင်ခိုင်းနေဖျားကိုအမြင်မကြည့်ဘူးဖျားကွာဒီလောက်ညောင်းညာတဲ့အလုပ်ကိုလုပ်ခိုင်းနေဆိုပြီးတော့ဖျားကိုအမြင်မကြည့်ဘူးအမြင်မကြည့်တော့ယုံကြည်လား ไม่ยอมแล้วเราเพียงนี้ล่ะเดี๋ยวเราพยายามบอกมาอเมญจีบีเฮ้ยส่วนพยายามပြောตะเหมี่ยงกูไม่ยอมจีနိုင်ล่ะยอมจีตะแกยอมจีเด้อ๋อนี่มาตุรัมปัฏฐะဆိုတဲ့วัตถุตุรัมปัฏฐะဆိုလိုက်ပါสุระอัมปัฏฐะพอตุระဆိုတာကเยเยเนี่ยอัมปัฏฐะสุรัมปัฏฐะตัวก็တော့ ဘဝဘဝမှာသူပါရမီတွေဖြည့်ခဲ့ဓမ္မပါရမီတွေဖြည့်ခဲ့တယ်ဒီဘဝမှာကျတော့သူရဲ့ဆွဲလန်းတစ်ခုကြောင့်မိစ္ဆာဒိဋ္ဌိမိဘမိစ္ဆာဒိဋ္ဌိဆရာသမားတွေနဲ့သူလက်တွဲရတာပေါ့မိစ္ဆာဒိဋ္ဌိမိဘတွေမိစ္ဆာဒိဋ္ဌိဆရာသမားတွေနဲ့တွေ့ကြုံဆုံခဲ့ရတော့သူကဒိဋ္ဌိတို့ရဲ့တက္ကဖြစ်ဒါပေမဲ့သူ့မှာပါရမီရှိ ตะเนจ่าတော့ဘုရားရှင်က तू ရဲ့ပါရမီကို
ပေါအောင်တရားပေါအောင်ဖျားမယ်ဆိုပြီးတော့အိမ်ရှိဆွံ့ရသူကလည်းဒီတေတထမင်းသားဆိုတဲ့ဒီဘယင်းအရှင်ဟောနေမယ်သူအိမ်ပေါ်ကိုပြင်ပြီးတော့ဆွံ့ကြွေးတာပေါ့ဆွံ့ကြွေးပြီးတဲ့အခါဖျားရှင်ကဟောလိုက်တယ်ဘာဟောတယ်လဲဆိုတော့တဗေဝ အနိစ္စတဗေသင်္ခါရအနိစ္စဒုက္ခအနတ္တအလုံးသောသင်္ခါရခန္ဓာ၅ပါးယုံနာနှစ်ပါးတွေဟာအနိစ္စတွေဒုက္ခတွေအနတ္တတွေလို့ဘုရားရှင်ဟောလိုက်တဲ့အခါမှာသူကလည်းဒေသနာဉာဏ်စဉ်ရှောက်ပြီးတော့နားလိုက်တာဩအလုံးသောခန္ဓာခန္ဓာ၅ပါး၃၁ပုံမှာရှိတဲ့အလုံးသောဒီခန္ဓာတွေဟာအနိစ္စဒုက္ခအနတ္တ อนิจจาโลติไล่เตะบาโลติแลอนิจจาโลอารมณ์โนติขันธาเรอนิจจาဖြစ်တယ်အတွက်ကြောင့်အတ္တမဟုတ်ဘူးလို့อนิจจาကိုစွန့်လိုက်တယ်စွန့်လိုက်တဲ့အခါမှာอนิจจาအကြောင်းပြုပြီးတော့ငြိမ်းအေးမှုကိုရသွားတော့ခန္ဓာငါးဉာဏ်မဉဏ်၅ပါးကနေမဉဏ်၈ပါးဖြစ်သွားတဲ့အတွက်ကြောင့်သောတာပန်ထီသွားတယ် ဘာတီပါလဲဘုရားရှင်ကိုဆုံးကပ်ပြီးတော့တရားကလေးနည်းနည်းနားလိုက်တာဘာဖြစ်သွားလဲသောတာပန်တည်သွားတော့ဉာဏ်အမြင်လဲကြည်လင်သွားပြီဘုရားပေါ်မှာလဲယုံကြည်သွားပြီသဘောပေါက်လားတိတ်အမြင်ကြီးစိတ်ယုံကြည်ရပြီချမ်းသာတော့သူရဗတ္ထလို့ဆိုတဲ့တိတ်ထီလို့ရဲ့အဲ့ဒီတက္ကကြီးက ဘုရားပေါ်မှာအမြင်ကြည့်တရားပေါ်မှာအမြင်ကြည့်ယုံကြည်ပြီးတော့ဘာဖြစ်သွားလဲသောတာပန်တည်သွားတယ်အဲ့ဒီမှာဘုရားရှင်ကပြန်ကြွတော့မာနကစမ်းကျင်တယ်ဒီသူရဗတ္ထတိဋ္ဌိတို့ရဲ့တကားဂေါရမဖယားကသူ့အိမ်ကြွဒီကောင်ပဲအဆင့်လောက်ရောက်ပြီလေလို့ဒီကောင်ကိုစမ်းသပ်မယ်ဆိုပြီးတော့ဘုရားပုံစံအတိုင်းပဲဖန်ဆင်းပြီးတော့မာနကြီးလာအဲ့မှာသူရဗတ္ထကလည်း အိမ်မောပင်ပြီးတော့ပါကိစ္စကြွလာတယ်လို့ထပ်မေးတော့သူရဗတ္ထရေတဲ့မနက်ကတဗေဝအနိစ္စဒုက္ခအနတ္တတိကတိတာတဲ့နဗနေတိတဗေဝဧဝရူပဧကတေဟိခန္ဓာနိတ္တဒုဝါသစ္စတအတ္ထိတဲ့သူရဗတ္ထရေမနက်ကငါဟောလိုက်တဲ့တရားကတော့ အလုံးသောခန္ဓာတွေဟာအနိစ္စဒုက္ခအနတ္တလို့ငါတစ်ချက်တော့ဟောမိတယ်အမှန်ကတော့ဒီခန္ဓာတွေဟာတဲ့တချို့ချို့သောခန္ဓာတွေဟာနေစခိုင်မဲတဲ့ခန္ဓာတွေလည်းရှိသေးတယ်ဒုဝတိတတ်တဲ့ခန္ဓာတွေတတ္တတာဆက်ဖြစ်နေမဲ့ခန္ဓာတွေရှိသေးတယ်လို့မနက် အယံမန်ဟိုဖရာအယံဆောင်ထားတဲ့မန္နကပြောလိုက်တဲ့အခါမှာအဲ့ဒီစကားကိုကြားတော့သူရံဗတ္ထရဲ့ရင်ထဲမှာယုံကြည်မှုပြည့်ပြည့်သွားသလားပြည့်ပြည့်ဘာလို့လဲဆိုတော့သူကဓမ္မအပေါ်မှာသိပြီးတော့အမြင်ကြည့်တယ်စိတ်ယုံကြည်မှုရထားပြီဖြစ်တဲ့အတွက်ကြောင့်ဘသူကပဲလာပြီးတော့ဖြစ်စည်းပါစေ သူရဲ့တရားတရားကိုလှုပ်ချလို့ရသလားရပါဘူးဘောပါလားဘာလို့လဲဆိုတော့သူရဲ့အမြင်ကြည်လင်မှုရဲ့သူရဲ့စိတ်ယုံကြည်မှုနဲ့ပြည့်စုံနေတဲ့အတွက်ကြောင့်ဘသူမှလည်းသူရဲ့တရားကိုဖြစ်စီလို့ရသလားရတော့ဘူးကဲဆိုလိုက်ပါဖြစ်ပြတွေဟာဓမ္မပါဖြစ်ပြတွေဟာ ဖြစ်ပြတွေဟာဓမ္မပါဖြစ်ပြတွေဟာဓမ္မပါတေချာရှုလိုက်ပေါ့တေချာရှုလိုက်ပေါ့တိတ်အမြင်ကြီးစိတ်ယုံကြည်စိတ်ယုံကြည်ယဗိချမ်းသာရောယဗိချမ်းသာရောသူရံဗတ္ထကိုဖရာကသူရံဗတ္ထရေးတဲ့သင်္ခါရတွေဖြစ်ပြနေတယ်ဒီလောက်ပဲဟောလိုက်တာသူကသောတာပန်ထီပါ ဒီလူတွေဟာဆရာသမားအမျိုးမျိုးတွေဟောနေတဲ့ဒီအနိစ္စတဏိလာနဲ့ဒါအဲ့ဒီအနိစ္စပေါ်မှာအမြင်ကြည့်ဖို့အရေးမကြီးဘူးလား
Eri ane sa po ma po ane yem biro yong chi bu le yem ma chi bu le ere do pi chen pi chen ha dama be lo ti dai pa pi pi ko dama lo ti pi pi aswe ri ko son lai ta ne pi pi mu nyeng e mu ko ma ya na cha ne ke nau ta khu chou nyeng mu ha dama ba ti cha shu lai po Tay amin chi say yong chi ya vi chan daro guna rong a pi pi mu shu yin ne ti pi pi mu ria anet ma shi bu sa sa sia anet ma ba re dukkha tissa lo ti lai te ka dukkha tissa po ma swen yi ni re tamudaya li chok twa re dukkha ko mien ne kha ma swen lan tamudaya li ba phit le Ari tamuriya re chok dwa re kha dukkha sa te nyin dwa re ari tabo ko le dhamma lo shu lai pa tamuriya chok lo dukkha re nyin dwa ra ha le dhamma be chok nyin mu ha dhamma ba te cha shu lai to te amien chi se yong chi ya vi chan na ro di chok nyin mu ha dhamma be lo tu ro kaung lo amien chi len dwa ne ယုံကြည်မှုကိုရနိုင်ရင်တကယ်အရိယတို့ရဲ့ချမ်းသာမှုကိုမြင်အောင်လားရပါပြီဒါဆိုရင်ချမ်းသာမှုဒုက္ခရဲ့မူလဟာပညာနဲ့တထပါနဲ့ပါလဲဒုက္ခတဏှာရဲ့မူလဟာအဝိဇ္ဇာနဲ့တဏှာဒါဆိုရင်အဝိဇ္ဇာတဏှာနဲ့စခန်းသွားမှာလားပညာတထနဲ့ကြိုးစားမှာလား ဘာနဲ့ကြိုးစားမလဲဒါဆိုရင်ဒုက္ခတို့ရဲ့ချမ်းမူလကပညာနဲ့တထဒုက္ခတို့ရဲ့မူလကဝိဇ္ဇာနဲ့တထဒါဆိုရင်သူတော်ကောင်းတို့ကိုယ့်ရဲ့လမ်းကိုခွဲခြားပြီးတော့ရှောက်လမ်းလို့မရအောင်လားမရအောင်ဝိဇ္ဇာနဲ့တဏှာလမ်းကိုရှောက်မှလားပညာနဲ့တထလမ်းကိုရှောက်မှလားသဘောပေါက်လားဒီကနေ့တော့ ဒီလောက်ပဲပေါ့နော်ဒီနေ့တရားကတဏှာတို့ရဲ့ဒုက္ခတို့ရဲ့မူလနဲ့ဒုက္ခချမ်းသာတို့ရဲ့မူလကိုခွဲတည်ပြီးတော့အဝိဇ္ဇာနဲ့တဏှာဟာဒုက္ခတို့ရဲ့မူလပညာနဲ့တတ္တဟာဒုက္ခတို့ရဲ့မူလလို့သူတော်ကောင်းယောဂီများခွဲခြားသိမြင်ပြီးတော့ချမ်းသာမှုရဲ့မူလဖြစ်တဲ့တဏှာနဲ့ပညာ ပညာနဲ့တတ္တဖြည့်စုံမှာတတိပဋ္ဌံတရားကိုကြိုးစားပွားများကြည်ချံနိုင်ကြပါစေကုန်သတိ Kudo amya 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 yira Yeah.